དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། གོ་མེ་ཀ་གནས་ཚུལ་ཁག་ཆ་ཀུན། རྩལ་ཡངས་པའི་སྤོབས་པ་ཞུས་ཏེ་རྩལ་པ་ཀུན་ནི་སྤོབས་པ་ཡར་སྐྱེད་མཛད་ཅེས་སི་འཆར་གཞི་ཞིག་དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཀར་གིལ་ལི་ནང་ངལ་བ་ཅན་དང་དགོས་འདོམས་ཅན་སློབ་ཕྲུག་ཀུན་ལ་ཡོན་ཏན་ནི་ཅ་ལག་ཀུན་Save the Children ནི་རོགས་དང་མཉམ་པོ་བགོས་ཏེ་སལ་ཏེ་ནོག། ཡང་དེ་རིང་དང་ཐོ་རེ་མ་ཧྲོ་དགོན་པའི་ལོ་འཁོར་རི་དུས་མཆོད་མ་ཧྲོའི་ནག་རང་རྩི་སྲུང་མཛད་དེ་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། རྩལ་ཡངས་པའི་སྤོབས་པ་ཞུས་ཏེ་འཆར་གཞི་བརྒྱུད་དེ་རྩལ་པ་ཀུན་ལ་སྤོབས་པ་ཡར་སྐྱེད་ཅོ་ཅེས་སི་ཨེ་ཕི་ཡ་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཨི་སྒྲིག་རིམ་པོ་དེ་རིང་འགོ་འཛུགས་མཛད་དེ་ནོག། རྫོང་ངི་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡངས་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་མཁན་ཨི་སྒྲིག་རིམ་རིང་ལ་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་རྩིས་པའི་སྐུ་མགྲོན་པ་དང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་སྤྱི་འཐུས་ཀུན་རྫོང་ངི་CPO་CCF དང་DYSS སི་དཔོན་པོ་ཀུན་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨི་དུས་ཡུལ་དང་འཛམ་གླིང་སྤྱིའི་ལྡན་ནི་མེ་ར་ཐོན་ར་ཀུན་ལ་མེ་ར་ཐོན་ནི་ཅ་ལག་ཀུན་བགོས་ཏེ་སལ་ཏེ་ནོག། ངའི་མེ་ར་ཐོན་ཊིམ་མཉམ་པོ་ཅོས་ཏེ་ད་1.5 ཡར་ཙོགས་ཤིག་སོང་དང་། དེ་ནེ་ཀ་ཀོན་ཊི་ནུ་ཨས་རེ་གུ་ལར་པྲེག་ཊིས་ཅོས་པ་ངའི་ཨི་ཨེ་ཕར་ཊ་ཀུན་ནང་ད་ཚང་མས་རི་ཀོག་ནའིཛ་ཅོས་པ་སང་ནེ་དེ་རིང་ཨི་ཀ་ངའི་ཚང་མ་ཨི་ཀིཊས་ཌིས་ཊི་བིའུ་ཤན་ཅོས་ཡ་ལེ། ཤུས་ནང་དེ་ནེ་འོ་དེ་ན་ཨའུཊ་ཕིཊ་བ་གེ་ར་ཚང་མ་དེ་ཅོས་ཡ་ལེ། དེ་ནེ་དེ་བོ་མ་ངའི་ཨི་ཀ་ཕན་པེག་འདུག་བསམ་པ་ལ་ཚང་མའི་ཕི་ཡ་ཅི་ཟེར་ན་ད་མང་པོ་ཡོད་ཀྱག་ག་འོ་ན་ལ་ཤུས་བུས་རྒྱལ་ལ་མེད་པ་ང་ལ་པྲེག་ཊིས་ཅོས་ཀྱག་ཡ་ལེ། དེ་ནེ་ཤུས་རྒྱལ་ལ་མེད་ད་ཅི་ནང་དེ་བོ་ཡང་ངའི་གཟུགས་པོའི་ཀ་རྒྱལ་ལ་ཨེ་ཕེག་ཊིབ་ཆ་མ་ནོག་ཡ་ལེ། ཤུས་བུས་རྒྱལ་ལ་དེ་ནེ་ཀིཊ་ད་མ་ཏླབ་ཤུས་རྒྱལ་ལ་ཡོད་ན་དེ་ནེ་པྲེག་ཊིས་ཅོ་ཡ་ཅེས་ནང་མ་ཕའི་ད་ཆ་ནོག་ཡ་ལེ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨཧ་མད་ཁཱན་ནི་ཀར་གིལ་ལི་རང་སྐྱོང་ཚོགས་པའི་གཙོ་གནས་སི་ཀ་Save the Children ནི་ཕྱོགས་ནེ་སྦྱིན་བདག་མཛད་མཁན་ནི་སློབ་གྲྭའི་ཅ་ལག་ཀུན་དེ་རིང་ངལ་བ་ཅན་དང་དགོས་འདོམས་ཅན་སློབ་ཕྲུག་ཀུན་ལ་བགོས་ཏེ་སལ་ཏེ་ནོག། ཨི་དུས་བཤད་མཁན་ནང་བཞིན་ཀར་གིལ་རྫོང་ངི་དགོས་འདོམས་ཅན་སློབ་ཕྲུག་ཡོན་ཏན་ལས་ཁུངས་སི་ཕྱོགས་ནེ་ངོ་རྟགས་ཅོ་མཁན་ཀུན་ལ་སློབ་གྲྭའི་ཅ་ལག་3600 ཙམ་བགོས་ཏེ་སལ་ཏེ་ནོག། सामान भी हमारे पास आया हुआ है। अब ये बच्चे हैं BPL वाले, poor family belong to, children with special need, जो अपाहिज बच्चे नहीं होते, ये उस किस्म के बच्चे हैं, पुअर फैमिली से बच्चे हैं। तो ये लीस्ट जो है, 3600 बच्चे का कुछ क्राइटेरिया। शाबाश, शाबाश। वो कंपनी वाला आके इंस्टॉल करके गया है और कुछ सामान इंस्टॉल करना बाकी है, उसके साथ कुछ सामान भी आना बाकी है। इंशाल्लाह उसका भी जल्द किट्स यहाँ पे डिस्ट्रिक्ट कारगिल में लाया है, खासकर गरीब बच्चों पे। जैसा कि आप मालूम है कि save the children बहुत साल से, 1988 से पूरे लद्दाख में खास ལ་དྭགས་ཨི་ཀོ་ལོ་ཇི་ཀལ་ཌེ་ཝེ་ལོབ་མེནཊ་གུ་རུབ་ལ་དྭགས་རང་སྐྱོང་ཚོགས་པ་གླེ་དང་དབུས་གཞུང་མངའ་སྡེའི་སློབ་གྲྭའི་ཡོན་ཏན་ལས་ཁུངས་ཀུན་ནི་ཟུང་འབྲེལ་ལ་དུར་བུག་རྫོང་ཁག་གི་གཞུང་ངི་སློབ་གྲྭ་ཁང་ཀུན་ནི་ཕི་ཡ་ཡོན་ཏན་བསླབ་ཅེས་སི་ཅ་ལག་རིགས་བགོས་ཏེ་སལ་ཏེ་ནོག། ཨི་ཅ་ལག་ཀུན་སྒམ་ཡུལ་ཡར་རྒྱས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟིའི་དབུ་བཞུགས་སི་ནང་ལ་དྭགས་ཀྱི་ངེས་སྟོན་པའི་སློབ་གྲྭའི་ཡོན་ཏན་ལས་ཁུངས་ལ་སྟད་ད་མཛད་དོག། ལ་དྭགས་གཞུང་མངའ་སྡེ་ཕི་ཡ་ལོ་འཁོར་རི་བ་ཇེཊ་སྤར་ཅེས་དང་མཉམ་པོ་ས་ཞིང་བད་གེད་དང་ཤིང་ཐོག་བད་གེད་ཙོགས་སི་ལས་ཀ་ཀུན་ནི་ནང་ང་བ་ཇེཊ་ཀུན་མང་ང་སྤར་ཏེ་ཨིན་ནོག། ལ་དྭགས་གཞུང་མངའ་སྡེའི་དྲུང་ཆེ་ར་བིན་དར་ཀུ་མར་རི་དེ་རིང་གསར་སྤེལ་ཚོགས་པ་ཞིག་གི་སྐབས་བཤད་ད་མཛད་མཁན་ནང་བཞིན་ས་ཞིང་བད་གེད་ལས་ཁག་གི་ནང་ང་བ་ཇེཊ་ལྡབ་35 མང་ང་ཆ་མཁན་དང་ཤིང་ཐོག་བད་གེད་ལས་ཁག་གི་ནང་ང་བ་ཇེཊ་ལྡབ་200 མང་ང་ཆ་མཁན་ནི་སྐོར་ལ་བཤད་ད་མཛད། जब से यूटी का फॉर्मेशन हुआ है, तब से डिपार्टमेंट्स ने इसमें काफ़ी नए इनिशिएटिव लिए हैं और इसमें बजट भी काफ़ी बढ़ाया गया है। अगर मैं हॉर्टिकल्चर सेक्टर की बात करता हूं, तो इसमें apricot gene bank के ऊपर काम चल रहा है। इसके अलावा centre of excellence sea buckthorn और एप्रिकॉट, उसके ऊपर भी काम चल रहा है। Apricot processing centre दिहार की मदद से एस्टेब्लिश किया जा रहा है निमो में। एरिया एक्सपेंशन और टिश्यू कल्चर के ऊपर भी काम चल रहा है, जिससे कि इसको एक कमर्शियल स्केल पे हम लेके जा सकें। पिछले साल में हमने 400 ऑर्चर्ड्स को एस्टेब्लिश किया है, नए ऑर्चर्ड्स को, 400 ऑर्चर्ड्स को हमने एस्टेब्लिश किया है। एप्रिकॉट एप्पल की लोकल वैरायटीज को प्रिजर्व करने के लिए और उसको बढ़ाने के लिए हमने टिश्यू कल्चर का हम सहारा ले रहे हैं, जिससे कि एरिया को हम नई, मतलब हमारी जो लोकल वैरायटी उससे बढ़ा सकें। एक मेजर इशू है यहाँ कॉडलिंग मोथ का, जो एप्पल और उसमें एप्रिकॉट में इशू आता है, तो उसको लेकर एक मिशन मोड में काम शुरू किया गया है। पिछले एक साल में हमने लगभग इसमें 5 करोड़ रुपया खर्चा किया है और आगे भी हम आने वाले टाइम में भी इसके ऊपर हम और खर्चा करने जा रहे हैं। तो हमारी कोशिश है अगले 2-3 साल में हम इसको यहाँ पूरी तरह खत्म कर सकें। इसी तरह अगर मैं बजट की बात करूं तो जो बजट हमारा पहले 5 लाख रुपए होता था, उसको 13.5 करोड़ के करीब किया गया है। तो 200 गुना बजट को बढ़ाया गया है हॉर्टिकल्चर सेक्टर में, 200 टाइम्स इसका इंक्रीज हुआ है। Siachen Berries and Fruits Private Limited ངེས་སྟོན་པ་ཌོག་ཊར་ནོར་ཌན་འོད་ཟེར་ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་ཚེ་སྟར་ལུ་ལུ་བད་གེད་ཅོ་ཅེས་དང་ཚེ་སྟར་ལུ་ལུའི་ཐོན་སྐྱེད་གུན་ལ་ཏུམ་སྐོག་ཅོ་ཅེས་ཐད་དེ་འཆར་གཞི་གུན་ནི་ཀ་ལ་སིར་སྣ་ཚོགས་ཤིག་ནུབ་རའི་ནང་ང་འགྲུལ་ལིན་ཡོད་ཁན་ནི་སྐོར་དང་ཞིང་བད་པ་གུན་ལ་ཚེ་སྟར་ལུ་ལུའི་ཐོན་སྐྱེད་ལ་རྒྱ་ཆེན་མོའི་ལྡན་ནི་ཀ་ཡར་རྒྱས་བཏང་ཅེས་ལ་ལ་སིར་འགྲུལ་ལིན་ཡོད་ཁན་ནི་སྐོར་ལ་སྲིད་སྐྱོང་གཞོན་པ་ཤད་ད་མཛད་ཏོག། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རེ་ལ་དྭགས་གཙུག་ལག་མཐོ་སློབ་ཁང་ངི་གྱང་སྐོར་རི་ནང་ཡར་རྒྱས་བཏང་ཅེས་དང་འབྲེལ་ཏེ་ཐབ་སྡིང་གྲུབ་སྟེ་ཡོད་ཁན་ནི་སྐོར་ལ་སྐྱར་ཞིབ་མཛད་ཅེས་སི་ཕི་ཡ་ཝའིས་ཅན་སི་ལར་པྲོ་ཕེ་སར་ཨེས་ཀེ་མེ་ཏཱ་ལ་དྭགས་གཞུང་མངའ་སྡེའི་མཐོ་རིམ་ཡོན་ཏན་ནི་སྐོར་རི་དྲུང་ཆེ་པདྨ་དབང་མོ་སེན་ཊྲལ་པབ་ལིག་ཝརཀས་ཌི་པཱརޓ་མེནཊ་ནི་དཔོན་པོ་གུན་དང་ཨར་ཀི་ཊེག་ཅར་རལ་ཀོན་སལ་ཊེནཊ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་ཏོག། འི་ཏུས་ཁོང་ངི་ཀེམ་པས་སི་ནང་ལོགས་ཀ་ཡོད་ཁན་ནི་ས་ཀྱད་གུན་མ་འོངས་པའི་འཆར་གཞི་གུན་ནང་ང་བོར་ཏེ་ལ་སིར་རི་ནང་ཁྱོང་ཅེས་དང་Zero Energy and Wastage Building Strategy ཐད་དེ་གཞན་ཡང་ཚིར་ཀ་གུན་ནི་ཀ་ནང་རྟགས་འབོར་ཅེས་སི་ཀ་ཤུགས་རྒྱབ་བ་མཛད་ཏོག། རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོས་ཨཧ་མད་ཁཱན་ནི་རྫོང་ངི་ཕི་ཡ་སོ་མ་སྐོས་ཏེ་ཡོད་ཁན་ནི་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་ནི་སར་ཨཧ་མད་བཱག་དང་མཉམ་པོ་སྐྱར་ཞིབ་ཚོགས་པ་ཞིག་འབོད་ད་མཛད་ཏོག། འི་ཏུས་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་རི་ཀར་གིལ་ལི་གྲོང་ཁྱེར་བོ་ཚང་ཀ་མེད་ཁན་ཅོ་ཅེས་དང་གཞུང་ངི་ལས་ཁུངས་གུན་ཀའུན་སིལ་སེ་ཀེ་ཊེ་རེ་ཀ་བོར་ཏེ་མི་མང་གུན་ལ་ན་ས་ཅིག་གི་ཀ་ཞབས་ཏོག་གུན་ཐོབ་བཅུག་ཅེས་སི་སྐོར་ལ་ཁོང་རང་ངི་བསམ་འཆར་གུན་མངོན་བཅུག་ག་མཛད་དེ་ནོག། पहले कर रहे थे कुछ नई चीजें, तो अभी जो पर्टिकुलर किस किस चीज पे फोकस करना है और किस तरह से क्या आपका विजन है, या फर्दर जो अभी हमारे जो बिल्डिंग्स बन रहे हैं, जो दिन आपने शेयर किया हमारे वहाँ पे, आपने कहा सफाई का या चौकीदारी का या हाउसकीपिंग, ऐसा कोई सिस्टम यहाँ पे बिल्कुल ही नहीं है, जिसकी वजह से हम प्रॉपरली यहाँ सफाई गवर्नमेंट का भी शुक्रिया है कि उन्होंने ये मान लिया और साधु साहब ने बहुत जल्दी इसको इम्प्लीमेंट करके और मुझे भी ये मौका दिया कि पहले वाला लेह को चला गया और हाइड्रोलिक वाला करगिल को लग गया। ཀ་ས་ཏ་ཡི་ཀ་སྦྱིན་བདག་མཛད་མཁན་ནི་ཁྱབ་བསྒྲགས་ཤིག་གི་ཕི་ཡ་བར་སེང་ཞིག་བོར་ཨིན། Delhi Public School ལེ་ནང་ང་ PGT Physics, TGT Art and Craft, Accountant, Maths དང་སྐུལ་བཱས་ཌྲའི་ཝར་རི་གོ་གནས་སི་ཕི་ཡ་ཌྲའི་ཝིང་ལའི་སེནས་བསྣམས་མཁན་རེ་ལྟོས་པའི་དགོས་དོམ་ཡོད་ཞུ་འདུག། Disability ID, UDID, ཤུ་གུ་ཚང་མའི་བར་ལ་ཤུ་གུ་གཅིག། ད་གཟུགས་གཞི་ཐོག་ནས་དཀའ་ལས་ཅན་ཚང་མ་འཆར་གཞི་སོ་སོའི་ཕན་ཐོགས་ལེན་ཅེས་ལ་ཤུ་གུ་སོ་སོ་ཁུར་དགོས་མེད་དེ་ནོག། UDID ཀཱརྜ་གཅིག་པོ་ཡོད་ནང་གཟུགས་གཞི་ཐོག་ནས་དཀའ་ལས་ཡོད་མཁན་གུན་ལ་འཆར་གཞི་སོ་སོའི་ཕན་ཐོགས་ལེན་ཐུབ་ཅེས་ཨིན་ནོག། འི་ཀཱརྜ་པོ་ཡོད་ཅེས་ནས་སྒམ་ཡུལ་རྫོང་ཁག་རྫོང་རྒྱལ་ཁག་དང་རྒྱལ་ཁབ་བི་ལྟ་ནས་ཕན་ཐོགས་གུན་ལེན་ཐུབ་ཅེས་ཨིན་ནོག། UDID ཝེབ་སའིཊ་ socialwelfareladakh.gov.in ཡ་swavalambancard.gov.in ནི་ཀ་ནས་ཐུགས་རྒྱུས་མཛད། གཟུགས་གཞི་ཐོག་ནས་དཀའ་ལས་ཅན་གུན་ནས་ UDID ལག་ཁྱེར་ཕྱི་ཟླ་མར་ཆི་ཚེས་ 15 དང་ 16 གི་ཞག་ག་གྲང་ཚེ་ལྡ་ནས་ཁམས་བདེ་སོ་ནས། ཕྱི་ཟླ་མར་ཆི་ཚེས་ 18 དང་ 19 གི་ཞག་ག་ཉུ་མི་ལྡ་ནས་ཁམས་བདེ་སོ་ནས་དང་། ཡང་གཟའ་ཟླ་བ་གཟའ་མིག་དམར་དང་གཟའ་ལྷག་པའི་ཞག་རིམ་སེ་ལེ་སྨན་ཁང་ངི་ནང་ནས་ UDID ལག་ཁྱེར་ཐོབ་ཅེས་ཨིན་ནོག། མཆོག་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ངེས་སྟོན་པ་དང་CISF་ཨི་ཌིབ་ཊི་ཀ་མན་ཌེན་ཊ་གུན་དེ་རིང་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་འདོད་དོན་སྣ་ཚོགས་ཤིག་ཅོ་མཛད་དེ་ཨིན་ནོག། ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་དེ་རིང་དགུང་གྲངས་85་ཕེབས་ཏེ་ཨིན་ནོག། རིན་པོ་ཆེ་མཆོག་གི་འཁྲུངས་སྐར་85་པའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནས་ལ་དྭགས་པ་མི་མང་གུན་དང་རང་སྐྱོང་ཚོགས་པའི་ཚབ་མཛད་དེ་རིན་པོ་ཆེ་མཆོག་ག་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཡང་རིན་པོ་ཆེ་མཆོག་གི་སྐུ་ཚེ་བརྟན་ཅེས་སི་ཕི་ཡ་སྨོན་ལམ་ཞུ་བ་མཛད་ཏོག། དེ་རིང་བོད་ཟླ་དང་པོའི་ཚེས་པ་14་དང་ཐོ་རེ་15འི་ཞག་གཉིས་སི་རིང་ལ་མ་ཧྲོ་ཤར་གླིང་ཆོས་འཁོར་དགོན་པའི་ལོ་འཁོར་རི་དུས་མཆོད་མ་ཧྲོའི་ནག་རང་བརྩི་སྲུང་མཛད་དེན་ཅིག་ཨིན་ནོག། འི་དུས་ཞག་དང་པོའི་ཞག་ག་དགེ་འདུན་པ་ལྷན་རྒྱས་སི་ཆོས་སྐྱོང་ཡོངས་སི་ཞལ་འབག་བསྣམས་ཏེ་གར་འཆམ་མཛད་དེ་ཨིན་ནོག། ཨིན་ན་དུས་ལ་ལྷ་གཉིས་ཕེབས་ཏེ་མི་མང་གུན་ལ་ཐུགས་ཐག་སལ་ལ་མཛད་དེ་ཨིན་ནོག། ཨིན་ན་དེ་ཚེས་13་ནེ་ཕར་ལ་ལ་ལོག་ཀུན་ཕན་མཐུན་འབྲེལ་ཚོགས་པ་ལས་ཕྱོགས་ནེ་གོད་ཆག་གི་གྲ་སྒྲིག་མཛད་དེན་ཡོད་དེ་ནོག། ཉེ་ཞ་ཚང་མ་ཐུགས་རྒྱུས་ཡོད་དོ། ད་གཞུང་ཚོགས་པ་མང་པོ་ན་གསུངས་ཏེ་འདུག་པ། ད་དེ་སོང་པ་སང་འོ་དེ་བོ་དེ་ནི་ང་ཏང་ཕྱག་ཅིག་ཕུལ་བའི་བསོད་ནམས་ཀྱི་དེ་ཡང་ཧ་ཅང་གི་ཨ་ནི་ཡ་ཟུག་ཡོང་འདུག་པ། བསོད་ནམས་རླབས་ཆེན་པོ་བསགས་པ་ཡིན་ཏེ་དེ། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་ཚུགས་ཀ་མཛད་མཁན་གྱི་སང་ག་སེ་ན་མ་དྷྱ་པར་དེཤ་ཨིན་དོར་རི་ནང་ཝརལཌ་བུག་ཨོཕ་རི་ཀོཌ་ལན་ཌན་ནི་ཕྱོགས་ནེ་བྷ་རད་ཀིརྟི་མཱན་ཨ་ལང་ཀ་རན་གསོལ་རས་ཕུལ་ལ་མཛད་དེ་ནོག། འི་དུས་གྱི་སང་ག་སེ་ནེ་ཝརལཌ་བུག་ཨོཕ་རི་ཀོཌ་ལན་ཌན་ནི་CEO་དང་སུ་པྲིམ་ཀོརཊ་ཊི་ཁྲིམས་རྩོད་པ་སན་ཏོཤ་ཤུག་ལ་དང་ཊིམ་གང་པོ་ཁོང་ངི་གསོལ་རས་དང་རྩི་བ་ཕུལ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེན་ཅིག། WBR་ལན་ཌན་དང་ཨལ་མ་གྲུབ་གུན་ནེ་འཛམ་གླིང་ཡོངས་སི་ནང་འགྲོ་བ་མི་རིགས་སི་ཕན་བདེ་ཕི་ཡ་ཕྱག་ལས་གང་ཤན་མཛད་དེན་ཡོད་མཁན་པོ་བསྟོད་ད་མཛད་ཏོག། NHPC་ཇེ་ནེ་རལ་མེ་ནེ་ཇར་བི་ཀྲམ་སིང་དང་ཐུགས་བདེ་ཞིག་དེ་རིང་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ཨལ་ཅི་སྒམ་ཡུལ་ལི་ནང་ང་གྲིན་ཧའི་ཌྲོ་ཇན་མའི་ཀྲོ་གྲིཌ་པྲོ་ཇེཀ་བཙུགས་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཚོགས་པའི་རིང་ལ་འི་འཆར་གཞིའི་ཐོག་ག་ལ་སིར་གུན་ཁྲངས་པོ་གྱུར་བཅུག་ཅེས་སི་ཕི་ཡ་འབྲེལ་ཡོད་གུན་དང་མཉམ་པོ་ཆ་དོན་ནི་ཡིག་ཆའི་ཀ་ཕྱག་རྟགས་མཛད་ཅེས་སི་སྐོར་ལའང་གྲོས་བསྡུར་མཛད་དེ་ནོག། ལ་དྭགས་གཞུང་མངའ་སྡེའི་ཡར་རྒྱས་སི་དོན་ཚན་སྣ་ཚོགས་དང་གླེ་དང་ཀར་གིལ་ལི་རང་སྐྱོང་ཚོགས་པ་གུན་དབང་ཆ་ཅན་ཅོ་ཅེས་སི་སྐོར་ལ་དེ་རིང་BJP་ལས་ཁུངས་སི་ནང་ང་BJP་ལ་དྭགས་སི་ཁྲི་པ་ཕུན་ཚོགས་བསྟན་འཛིན་དང་UT་J&K་དང་ལ་དྭགས་སི་BJP་དྲུང་ཆེ་ཨ་ཤོག་ཀོལ་ལི་དབུ་སྐྱོང་ངི་ནང་ང་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་སྡེ་དཔོན་གཞོན་པ་འཛིན་སྐྱོང་གུན་དང་སྤྱི་འཐུས་གུན་ནེ་ཁག་ལེན་ཏེ་ནོག། དེ་རིང་ཚོགས་པའི་ཞག་གཉིས་པའི་ཞག་ག་BJP་འགོ་སྐྱོང་དང་ལས་ཚན་པ་གུན་ནེ་དོན་ཚན་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་ཏོག། ཡང་ལ་དྭགས་སི་སྤྱི་ཚོགས་སི་ནང་ང་ཕན་བདེ་ལས་ཚིར་གུན་སྲུལ་ཏེ་སྒམ་ཡུལ་ལི་ལྡན་ནེ་ཕར་ལ་སྡེ་བརྟན་པོ་ཅོ་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཨིན་ན་དུས་ལ་མི་མང་སི་གདམ་ཀ་ནེ་འཐུས་མི་གུན་ནེ་BJP་ལ་དྭགས་སི་ཁྲི་པ་དང་BJP་UT་ལ་དྭགས་དང་J&K་ཨོར་ག་ནའི་ཟེ་ཤན་ནི་དྲུང་ཆེ་སྤ་སྤེ་སྣ་ཚོགས་ཤིག་བསྟན་ཏེ་སྡེའི་ཕྱོགས་ནེ་འི་ཐོག་ག་ཕྱོགས་སྐྱོར་མཛད་ཅེས་ལ་ཞུ་བ་ཕུལ་ཏོག། སྐུ་ཞབས་བློ་བཟང་དབང་རྒྱལ་འུབ་ཏི་BJP་ཟངས་དཀར་རྫོང་ངི་གཞུང་འཁོར་མན་ཌལ་ལི་ཁྲི་པ་གཞོན་པའི་ཕི་ཡ་སྐོ་ཅེས་པོ་པི་བི་ཏིང་ཟངས་དཀར་རི་མངའ་སྡེའི་དབུ་སྐྱོང་ངི་བཀྲ་ཤིས་བདེ་ལེགས་ཞུ་རུག། རྫོང་ངི་ཀོང་རེས་ཀ་མི་ཊི་བུ་མོ་ཡན་ལག་གི་ཁྲི་པ་ཡེ་ཤེས་ལྷ་མོ། ཁྲི་པ་གཞོན་པ་ཚེ་རིང་ཀུན་འཛོམས། ཊེ་རི་ཊོ་རི་ཡལ་མ་ཧི་ལ་ཀོང་རེས་སི་ཁྲི་པ་གཞོན་པ་ཤེ་མ་ལོ་དང་ལྕེམ་རི་མངའ་སྡེའི་དབུ་སྐྱོང་ཀུན་བཟང་དབྱངས་སྒྲོལ་གུན་ནེ་ལ་དྭགས་ནང་པའི་ཚོགས་འདུ་སི་བུ་མོ་ཡན་ལག་གི་ཁྲི་པ་སོ་མ་དབྱངས་ཅན་སྒྲོལ་མ་དབོན་པོ་ཧོར་དང་ཁྲི་པ་གཞོན་པ་སྒྲོལ་དཀར་ནོ་ཆུང་གུན་ལ་ཁ་བཏགས་དང་མཉམ་པོ་བཀྲ་ཤིས་བདེ་ལེགས་ཞུས་ཏོག། འི་དུས་ཞལ་འཛོམས་སྐྱོད་མཁན་གུན་ནེ་ལ་དྭགས་སི་སྤྱི་ཚོགས་སི་བུ་མོ་གུན་དང་འབྲེལ་ཏེ་དོན་རྩ་སྣ་ཚོགས་ཡོད་མཁན་ནི་སྐོར་ལ་གྲོས་བསྡུར་མཛད་དེ་ཅིག། བུ་མོ་གུན་དབང་ཆ་ཅན་ཅོ་ཅེས་སི་ཐོག་ག་གྲོས་བསྡུར་མཛད་དེ་ཨིན་ནོག། སྐོར་གཡེང་སི་ནམ་ཟླ་འགོ་འཛུགས་ཆ་ཅེས་དང་མཉམ་པོ་སྐོར་གཡེང་དང་འབྲེལ་ཏེ་ལས་ཁག་སོ་སོའི་ནང་ང་ཚོང་སྡེ་ཡན་ལག་སྲུལ་མཁན་གུན་རང་རང་ངི་ལས་ཚིར་གུན་འགོ་འཛུགས་ཅོ་ཅེས་སི་ནང་ཞུན་ཏེ་ཡོད་དེ་ནོག། ཨིན་ན་དུས་བུད་ཀ་ནེ་ཟླ་གཅིག་ཙམ་ནེ་ཕར་ལ་RTO་ལས་ཁུངས་སི་ཕྱོགས་ནེ་གླེ་ནང་ང་རེནཊ་ཨ་མོ་ཊར་བའིཀ་འཆར་གཞིའི་ནང་ལོགས་ཀ་ཤུ་གུ་ཁག་ཅན་གུན་ཆ་ཚང་གྲུབ་བཅུག་ཅེས་སི་ལས་ཚིར་འགྲུལ་ལིན་ཡོད་མཁན་ནི་སྐོར་ལ་RTO་ལ་དྭགས་ཚེ་རིང་དཔལ་ལྡན་ནེ་ཤད་ད་མཛད། ཅ་ལག་ཅིག་ཅིག་ང་ཏང་བའིཀ་བིས་ནེས་ཧྲུལ་ལ་ལ་དག་ས་ངེ་ཟེར་མཁན་ཙོགས་ལ་ཏེ་ནེ་བའིཀ་ག་པར་མིཊ་དགོས་ས་ནོག། ཏེ་ནེ་པར་མིཊ་ཡོད་པ་ནེ་ཕར་ལ་ཏེ་ནེ་སུ་ང་ཏང་བའིཀ་ཨི་ཙོགས་བིས་ནེས་ སོ་མ་སེ་ཊ་ཨབ་ཅོ་ཨིན་སམ་ཁན་ནི་ང་ཏང་ཨ་ཟུག་ཞིག་གི་ཡོད་ན་ཏེ་ནེ་ཁོང་ལ་བའིག་པོ་ཉོ་བ་སང་ང་ལ་ཏེ་ནེ་ཚང་མའི་སང་ཁག་ཅན་ཡོང་ནོག་ཁེ་ཏེ་ནང་གི་ང་ཏང་ཊྲན་སི་པོརྚ་ཨོ་ཕིས་ནེ་ཏེ་ནེ་ང་ཏང་ARTO ཨོ་ཕིས་ནེ་ཁེ་ཏེ་ནང་ཏེ་ནེ་ཁོང་ལ་ཏེ་ནེ་ག་རི་ཉོ་བ་སང་ང་ལ་པར་མིཊ་ཁེ་ཏེ་ནང་དགོས་ས་ནོག། ལ་དྭགས་གཞུང་མངའ་སྡེ་བཟོ་ཤེས་རིག་དང་སྐད་དེ་སློབ་སྡེ་དང་ལ་དྭགས་སྨན་རྩིས་ཚོགས་པའི་ཟུང་འབྲེལ་ལ་ཞག་གཉིས་སི་ཕི་ཡ་རྩིས་སི་གདོང་ལེན་དང་གོ་སྐབས་སི་ཐོག་ག་ཟབ་སྦྱོང་དང་གྲོས་གླེང་ཞིག་གི་གྲ་སྒྲིག་མཛད་ཅེས་ཨིན་ནོག། ཏེ་ཕི་ཡ་ལ་དྭགས་སི་རྩིས་པ་དང་དབོན་པོ་གུན་ལ་མར་ཆི་ཚེས་21་གི་ཞག་སྔ་ཏོག་ཆུ་ཚོད་10པའི་ཀ་རྒྱལ་ཡོངས་གསོ་རིག་ལྟེ་གནས་ཁང་སྐལ་བཟང་གླིང་ང་སྐྱོད་དགོས་ཏེ་ཨིན་ནོག། ལ་དྭགས་གཞུང་མངའ་སྡེའི་རྩལ་ཡང་སི་སྐོར་རི་དྲུང་ཆེ་ར་བིན་དར་ཀུ་མར་དང་ལ་དྭགས་དར་རྩལ་ཚོགས་པའི་དྲུང་ཆེ་བློ་བཟང་ཤེས་རབ་བི་དེ་རིང་ལ་དྭགས་ནེ་བུ་ཚ་དང་བུ་མོ་རྒན་པ་གུན་ནི་ཁག་གི་ནང་ང་མདའ་འཕང་སི་ཊིམ་མི་རྩལ་པ་གུན་ལ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། འི་རྩལ་པ་གུན་ནི་ཇམ་མུའི་MA་སི་ཊེ་ཌི་ཡམ་མི་ཀ་གྲ་སྒྲིག་ཅོ་ཅེས་ཨིན་ཁན་NTPC National Archery Championship ཐེངས་41པའི་ནང་ང་རི་ཀརབ་རའུན་ཌ་ཨིན་ཌི་ཡན་རའུན་ཌ་དང་ཀམ་པའུན་ཌ་རའུན་ཌ་གུན་ནི་ནང་ཁག་ལེན་ན་མཛད་ཅེས་ཨིན་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།